སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་རྣམ་ཐར་བཀླགས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། མ་སེམས་ཅན་ཐམས་ཅད་བདེ་གྱུར་ཅིག། སྡུག་བསྔལ་ཀུན་དང་བྲལ་གྱུར་ཅིག། བདེ་དང་བྲལ་བར་མ་གྱུར་ཅིག། ཉེ་རིང་ཆགས་སྡང་བྲལ་གྱུར་ཅིག། དེ་ནས་ཡང་རྒྱུད་ལ་བྱིན་རླབས་འཇུག་པ་ལ་ཡང་གསོལ་བ་བཏབ་དགོས་པས། ལོ་གསུམ་བླ་མ་སྒྲུབ་པ་མཛད་དེ། དེ་ཡི་དུས་དགེ་སྦྱོར་གྱིས་བློ་སྣ་འཕྲོག་ནས་རང་གཅིག་པུར་བཞུགས་པ་མི་ཚོར་བ་དང་། ཟླ་བ་གཉིས་གསུམ་ཙམ་ཏིང་ངེ་འཛིན་རེ་རེ་ལ་བཞུགས་པ་ཡང་བྱུང་ཞིང་། རེས་འགའ་དབྱར་དགུན་མི་ཤེས་པར་ཏིང་ངེ་འཛིན་གྱིས་དུས་འདའ་བ་ཡང་བྱུང་། དེར་ཡང་ཉིན་གཅིག་ཆོས་རྗེ་འགྲོ་བའི་མགོན་པོ་འདི་ཡང་ས་བཅུའི་བྱང་ཆུབ་སེམས་དཔའ་ཙམ་ཞིག་ཡིན་ནམ་སྙམ་པ་ཞིག་བྱུང་བས། སེམས་གཟུང་འཛིན་ཕྲ་མོ་ཅིག་ཁྱུག་སོང་འདུག། དེའི་ངོས་ཟིན་ཙམ་ན་འདི་ངེས་པ་ཁོ་ནར་བར་ཆད་རང་ཡིན། དེར་སངས་རྒྱས་དབོན་གྱི་ཞལ་ནས་ཀྱང་ཁྱོད་ལ་བར་ཆད་ཅིག་ཡོང་བར་འདུག་གསུངས་པ་དེ་འདི་ཡིན། འདི་ལས་བར་ཆད་ཆེ་བ་མི་ཡོང་སྙམ་ནས། ཁྱོད་བླ་མའི་བྱིན་རླབས་ཀྱིས་རང་སེམས་ཆོས་སྐུར་རྟོགས་ནས། བླ་མ་ཆོས་སྐུར་མི་རྟོགས་མི་སྲིད་དགོངས་ནས། ཆོས་སྐུར་ཟང་ཐལ་སོང་ནས་དགེ་སྦྱོར་གྱི་གཙོ་བོ་བླ་མ་སྒྲུབ་པ་མཛད་པའི། དགེ་སྦྱོར་གྱི་གཙོ་བོ་བླ་མ་སྒྲུབ་པ་མཛད་པ་དམ་བཅའ་མཛད་དེ་ཐུགས་དམ་འཁྲུགས་པའོ། དུས་དེ་ནས་བཟུང་ནས་བླ་མ་ཐམས་ཅད་ལ་སངས་རྒྱས་དངོས་སུ་བསྒོམ་པའི་དམ་བཅའ་མཛད་དེ་ཐུགས་དམ་བདུན་པའོ། དེའི་རྗེས་ལ་གསོལ་བ་ཅིག་བཏབ་པས་སྣང་སྲིད་ཐམས་ཅད་བླ་མའི་སྤྲུལ་པར་ཤར་ནས། དེ་དུས་བླ་མ་སྒྲུབ་པའི་མགུར་འདི་བཞེངས་པ་ནི། ན་མོ་རཏྣ་གུ་རུ། མི་བདག་གི་མཚན་ལྡན་བླ་མ་སྒྲུབ། ད་བླ་མ་ཆོས་སྐུའི་ཞལ་ཡང་མཐོང་། ཡུལ་དངོས་པོར་འཛིན་པའི་ལོག་ལྟ་དག། ཆོས་དབྱིངས་ནམ་མཁའ་ལྟ་བུ་ལ། ལོངས་སྐུ་ཞི་ཁྲོ་ཅིར་ཡང་ཤར། སྣང་བ་བླ་མ་ལྷ་རུ་གོ། ཡུལ་ཐ་མལ་འཛིན་པའི་ལོག་ལྟ་དག། ཕྱོགས་བཅུ་རྒྱལ་བའི་ཞིང་ཁམས་ན། སྐྱེས་མཆོག་འགྲོ་དོན་མཛད་པ་རྣམས། ཀུན་ཀྱང་བླ་མ་སྤྲུལ་པར་གོ། དེ་ཐ་དད་འཛིན་པའི་ལོག་ལྟ་དག། ཆོས་ཐེག་པ་སྣ་ཚོགས་གང་གསུངས་ཀྱང་། ཤེས་བྱ་ཇི་སྙེད་ཡོད་པ་རྣམས། ཐམས་ཅད་གསུང་གི་སྤྲུལ་པར་གོ། གྲུབ་མཐའ་ཁ་འཛིན་ལོག་ལྟ་དག། བླ་མ་ཆོས་སྐུ་ཀུན་ཁྱབ་པས། བཅུད་འགྲོ་བ་བླ་མའི་སྤྲུལ་པར་གོ། ཆོས་དབྱིངས་ངང་ལ་ངོ་བོ་གཅིག། ཡུལ་སེམས་ཅན་དུ་འཛིན་པའི་ལོག་ལྟ་དག། སྣོད་འབྱུང་བ་ཡང་བླ་མའི་སྤྲུལ་པར་གོ། སངས་རྒྱས་སྤྱན་ལ་སོགས་པ་ཡིས། ཡུམ་ལྔ་བླ་མའི་སྤྲུལ་པ་ཡིན། ཡུལ་ས་ཆུར་འཛིན་པའི་ལོག་ལྟ་དག། དབང་པོ་ཡུལ་ལྔ་བླ་མའི་སྤྲུལ་པར་གོ། འདོད་ཡོན་རྣམ་པ་ལྔར་སྣང་བ། རྒྱལ་བ་རིགས་ལྔའི་རང་བཞིན་ཡིན། འདོད་ཡོན་ཐ་མལ་ཞེན་པའི་ལོག་ལྟ་དག། ཐམས་ཅད་བླ་མར་ཤེས་ལེགས་པས། བསོད་ནམས་ཚོགས་ནི་གང་བསགས་ཀྱང་། ཡུལ་བླ་མ་ལ་བསྙེན་བཀུར་འབའ་ཞིག་ཡིན། ཞིང་བཟང་ངན་དུ་འཛིན་པའི་ལོག་ལྟ་དག། ཐམས་ཅད་བླ་མར་ཤེས་ལེགས་པས། བསོད་ནམས་ཚོགས་ནི་གང་བསགས་ཀྱང་། བླ་མའི་སྤྲུལ་པ་དུ་མ་རྣམས། ཆོས་སྐུའི་ངང་དུ་དབྱེར་མ་ཕྱེད། ཟུང་འཇུག་གཉིས་སུ་མེད་པར་གནས། སྤྲུལ་པ་ཐ་དང་འཛིན་པའི་ལོག་ལྟ་དག། མཚན་ལྡན་བླ་མའི་བྱིན་རླབས་ཀྱིས། ཅིར་སྣང་བླ་མར་ཤར་བ་ཡིན། གྲུབ་ཐོབ་རྒྱལ་པོ་ཡིན་ནམ་སྙམ། འཁོར་བའི་ཕ་རོལ་བསྒྲལ་ནས་ཐལ། ཞེས་གསུངས། དེར་ཡང་ཉིན་གཅིག་བྱི་བའི་ན་བཟའ་ཟོས། ཕྱེ་ཕད་བཤགས་ཏེ་ཕྱེ་རྣམས་གཏོར་བས། སྔོན་ལ་ཁོང་ཁྲོ་བག་ཙམ་སྐྱེས་ཏེ་སྐད་ཅིག་གཉིས་པ་ལ་དྲན་པས་ཟིན་ནས། ཉན་ཐོས་ལུགས་ཀྱིས་འཚེ་བ་སྤོང་། བྱང་ཆུབ་སེམས་དཔའ་མ་རུ་བསྒོམ། གསང་སྔགས་ལ་ལྷ་རུ་བསྒོམ་པ་ཡིན་ཏེ་ངས་བླ་མ་རུ་བསྒོམས་པས་ཁྲོ་རང་སངས་ཤར། རང་ཐོག་ཏུ་བཞག་པའི་ཆོས་སྐུ་རུ་མཐོང་། དེར་ཞེ་སྡང་གི་རྩ་བ་བདག་འཛིན་དུ་འདུག་པས་ད་ནི་ལུས་ལོངས་སྤྱོད་ཅི་ལ་ཡང་བདག་འཛིན་མི་མཛད་པའི་དམ་བཅའ་མཛད་ནས་ཐུགས་དམ་བརྒྱད་པའོ། གཞན་ཡང་ཁྱད་འཕགས་ཀྱི་ཐུགས་དམ་ལྔ་པོ་འདི་དེ་དུས་མཛད་པ་ཡིན་ཏེ་དེ་ཡང་མོས་གུས་ཀྱིས་བླ་མ་ཅི་མཉེས་མཛད་ཅིང་གང་གསུང་སྒྲུབ་པ་དང་གཅིག། དག་སྣང་གིས་ སྣང་སྲིད་བླ་མའི་སྐུ་གསུང་ཐུགས་སུ་སྒྲུབ་པ་དང་གཉིས། ཞེན་ལོག་གིས་ཚེ་འདི་བློས་བཏང་ནས་འཇིག་རྟེན་གྱི་བྱ་བ་སྐད་ཅིག་མི་བྱེད་པ་དང་གསུམ། བདེ་སྡུག་གི་སྣང་བ་གང་ཤར་ལ་ལྡོག་སྒོམ་གྱི་ཐོག་རྫིས་བྱེད་པ་དང་བཞི། ཡང་སྒྲུབ་སྟེ་རྟགས་མ་ཐོན་པར་རྐྱེན་དབང་དུ་མི་བཏང་བ་དང་ལྔ། དེ་ལྟ་བུའི་ཐུགས་དམ་ལྔ་པོ་འདི་རིན་པོ་ཆེ་བའི་ཐུགས་དམ་གྱི་མཐིལ་མཛད་ནས་སྒྲུབ་པ་ཤ་སྟག་མཛད་པ་ཡིན་གསུངས། ཡང་དེ་དུས་རྡོ་རྗེ་གཞོན་ནུ་ལ་སོགས་པའི་གྲོང་ཁྱེར་གསུམ་དང་ལ་ཡག་པའི་ཡོན་བདག་ཅིག་གིས་རིན་པོ་ཆེར་གསོལ་རྒྱགས་འབུལ་ཞིང་མཇལ་དུ་ཕྱིན་པས། དེ་དུས་ཆོས་ཀྱི་བགྲོ་གླེང་གཅིག་པུ་མཛད་ཅིང་བཞུགས་པས། དེར་སྐབས་ཤིག་ཏུ་རྗེ་རྒོད་ཚང་པའི་ཞལ་ནས། དེ་རིང་ཁྱེད་ཀྱིས་འདིར་ཚོགས་ཤིག་བྱེད་པའི་གྲབས་གྱིས་ཤིག་གསུངས། དེར་ཅི་མཛད་ལགས་ཞུས་པས། ད་ངའི་ཕ་རྒན་པོ་མོན་བྲག་དེ་འདིར་རྡོལ་བྱུང་། ངེས་པར་ཐར་པ་མ་ཐོབ་འདུག་པས། བདུན་ཚིགས་དང་གནས་སྤོར་བྱེད་པ་ཡིན་ཏེ། ང་ཡི་ཕ་རྒན་འདུག་པ་དེ་རེ་ས་ང་ལས་མེད་པ་ཡིན་གསུངས་ཤིང་། ཐུགས་རྗེ་ཚད་མེད་འཁྲུངས། དེར་ཞག་མང་པོ་སོང་བ་མ་ཚོར་བར་གསོལ་རྒྱགས་ཕལ་ཆེར་ཟད་ནས་ཡོན་བདག་དེས་མཚོ་འགྲམ་དུ་ཕྱིན་པས་ཡིད་ལ་མེད་པ་དར་ཞིག་འདུག་པ་མཐོང་བས་ཡོན་བདག་གིས་རིན་པོ་ཆེའི་དྲུང་དུ་འོངས་ནས། དར་ནི་ཞིག་གདའ། འོ་སྐོལ་རྣམས་ཇི་ལྟར་བྱེད་ལགས་ཞུས་པས། དེར་རྡོ་རྗེ་གཞོན་ནུ་ན་རེ། ད་འོ་སྐོལ་དཔོན་སློབ་ལ་གསོལ་རྒྱུ་ནི་མི་འདུག་ལགས། བདག་གི་ལུས་འདི་ཚོགས་སུ་འབུལ་ལགས་ཀྱིས་རོལ་བར་ཞུ་ཞེས་ཞུས་ནས་འཕོ་བ་བྱེད་པར་བརྩམས་པ་དང་རྗེའི་ཞལ་ནས། དེ་ལྟར་རང་བྱ་མི་དགོས་ཉེན་ཡོད་ཀྱི། དོ་ནུབ་ངས་བླ་མ་འགྲོ་མགོན་རྒྱ་རས་ལ་གསོལ་བ་ཅིག་བཏབ་ཀྱིས། བུ་ཡི་འདུན་མ་བླ་མ་མཁྱེན་གསུངས་ནས་གསོལ་བ་དྲག་ཏུ་བཏབ་པས། ཐུགས་ཀྱི་ཉམས་སྣང་ལ་བུད་མེད་སྨིན་མ་དང་སྨ་ར་སེར་ཁྱུག་གེ་བྱས། རུས་པའི་རྒྱན་དྲུག་གསོལ་བ་ཅིག་ན་རེ། ཁྱེད་རྣམས་ལྟོགས་རིར་འཆི་ཉེན་མེད། ཟས་ང་ཡིས་བྱིན་གྱིས། ནངས་པར་མཚོ་འགྲམ་དུ་ཐེ་ཚོམ་མེད་པར་རྒྱུགས་ཤིག་ཟེར་ནས་འཇའ་ཡལ་བ་ལྟར་སོང་། དེའི་ནངས་པར་རྗེའི་ཞལ་ནས། ང་མཚོ་འགྲམ་ཕག་ན་ཕར་ཞིག་ཕྱིན་ལ་ཡོང་གིས་ཁྱེད་རང་ཚོ་སྡོད་ཅིག་གསུངས་ནས། མཚོ་འགྲམ་ན་ཕར་གཤེགས་པས་མཚོ་ཡི་ཕར་འགྲམ་ན་སེམས་ཅན་གཅིག་གི་གཟུགས་འདུག་ནས་དེར་ཆོས་རྗེ་པ་ཉིད་ཐུགས་འུར་བཞིན་སོང་ནས། རླུང་བཟུང་སྟེ་མཚོ་ཡི་སྟེང་ན་ཕར་གཤེགས་པས་ཕར་དཀར་དུ་ཐོན་པ་དང་གཟིགས་པས་ཕོ་རྐྱང་གཅིག་གིས་གཅིག་བསད་ནས་གཅིག་འགྲམ་ན་རྩྭ་ཟ་ཡིན་འདུག། དེར་རིན་པོ་ཆེ་པས་རྐྱང་ཤི་བ་དེ་ཡི་ཤ་ཕྱེ་མར་བཏང་སྟེ་རྐྱང་གཅིག་པུ་དེ་བཟུང་ནས་དེ་ལ་ཤ་བཀར་ནས་མཚོ་ཡི་སྟེང་ན་ཚུར་ཁྲིད་བྱོན་པས། རྐྱང་ལ་ཡང་གང་བྱ་བྱ་བྱུང་། དེ་ནས་མཚོ་ཐོན་པ་དང་ཡང་རྐྱང་དེ་མཚོའི་སྟེང་ན་ཕར་རྒྱབ་བཏང་བས་དེས་ཀྱང་མཚོ་ཐོན་སོང་། དེར་དཔོན་སློབ་རྣམས་ཀྱིས་ཤ་དེ་གསོལ་བས་དངོས་གྲུབ་ཀྱི་རྫས་སུ་བྱིན་གྱིས་བརླབས་པ་ཡིན་པས་ཡུན་རིང་དུ་ཐུབ་གསུངས་སོ། དེ་ནས་ལ་ཡག་པའི་ཡོན་བདག་རྣམས་ཀྱིས་ཀོ་བ་བཟོས་ཏེ་ཁུར་ཡོང་ནས། ཁོང་བཞི་པོ་ཀོ་བ་ལ་བསྒྲལ། རིན་པོ་ཆེ་པ་བཞུགས་པས་ཐམས་ཅད་དད་ཅིང་མོས་པར་གྱུར་ཏོ། དེ་ནས་ཡང་དགུན་དར་ཆགས་པའི་དུས་སུ་ཇག་པ་མང་པོ་བྱུང་ནས། ཀ་ཇ་དང་སྒྲུབ་རྒྱགས་ཐམས་ཅད་ཁྱེར་བས། བསྔོ་བ་དང་སྨོན་ལམ་གྱི་རྒྱས་བཏབ་ནས་བཞུགས་ཡོད་ཙ་ན། ལྷ་ཁབ་ཆེ་བ་ནི་མཆེད་གྲོགས་ཚོས་ང་ཅན་དུ་ཇག་པ་འགྲོ་བ་གཟིགས་ནས། ནངས་པར་ཐོ་རངས་ཁོང་རྣམས་བྱོན་ནས་མདང་ཁྱེད་ཅན་དུ་མི་མང་པོ་བྱུང་ནས་སྒྲུབ་རྒྱགས་སམ་ཀ་ཇ་འདྲ་ཁྱེར་རམ་མ་ཁྱེར་གསུངས། དེར་རྗེ་རྒོད་ཚང་པས་སྒྲུབ་རྒྱགས་དང་ཀ་ཇ་ཐམས་ཅད་ཇག་པས་ཁྱེར་ནས་སོང་གསུངས་པས་མཆེད་གྲོགས་རྣམས་ན་རེ། ཁྱེར་བ་རྩད་གཅོད་དུ་འགྲོ་བ་ཡིན་གསུང་བ་ལ་རྗེ་རྒོད་ཚང་པའི་ཞལ་ནས། ངས་བསྔོ་བ་དང་སྨོན་ལམ་གྱི་རྒྱས་བཏབ་ཟིན་པས་རྩད་གཅོད་དུ་མ་གཤེགས་ཤིག། གཤེགས་ན་དམ་ཚིག་ཉམས་སོ་ཞེས་དམ་ཚིག་ལ་དགར་ནས་རྩད་གཅོད་དུ་མ་བཅུག་པས། གནོད་སྐྱེལ་བའི་ལན་དུ་ཕན་འདོགས་པའི་དམ་བཅའ་བརྟན་པ་ཐོབ་པ་ཡིན་གསུངས། དེ་ནས་རིན་པོ་ཆེ་པ་ལ་གསོལ་རྒྱུ་ཙམ་མ་བྱུང་བར་ཆུ་མང་དག་གསོལ་བའི་གྲང་བ་ལངས་ཏེ་སྐུ་ལུས་ལ་སྙུང་ཟུག་ཚབས་ཆེ་བ་བྱུང་བས། དེར་ཐུགས་དགོངས་ལ། འདི་ལྟ་བུའི་ཆོས་བྱེད་པ་ལ། དང་པོ་ལྟར་ན་ཆོས་རྒྱགས་མེད་པའི་ག་ལས། དེ་ནས་མཁྲིས་ནད་དང་ཤིང་ནད་ཀྱི་སྡུག་ཐག། ད་ཕོ་བ་དང་རུས་པ་ཀུན་འདི་འདྲའི་ཟུག་གམ། ད་ནི་ཆོས་ཀྱི་ཆེད་དུ་སྲོག་འགྲོ་ཡང་འགྲོ་བར་འདུག་སྟེ་གཏོང་དང་གཏོང་སོ་དགོངས་ནས་དམ་བཅའ་འདི་ལྟ་བུ་ཡང་མཛད་དོ། དེ་ཡང་སྐུ་ལུས་ཀྱི་སྒོ་ནས་མཚམས་བཅད་དང་རི་ཁྲོད་དང་། འདག་ཆ་གསུམ་གྱིས་གཞི་བཟུང་ནས་བག་མེད་པའི་སྤྱོད་པ་སྐད་ཅིག་ཀྱང་མི་བྱེད་པའི་དམ་བཅའ་དང་གཅིག། གསུང་གི་སྒོ་ནས་གསོལ་འདེབས་དང་བསྙེན་པ་སྨྲ་བཅད་གསུམ་གྱིས་གཞི་བཟུང་སྟེ་ཕྱག་དམ་དང་ལུང་དམ་ལ་སོགས་པ་བག་མེད་པའི་སྨྲ་བརྗོད་སྐད་ཅིག་ཀྱང་མེད་པའི་དམ་བཅའ་དང་གཉིས། ཡིད་ཀྱི་སྒོ་ནས་མོས་གུས་དང་ཕྱག་རྒྱ་ཆེན་པོ་དང་བྱམས་སྙིང་རྗེ་གསུམ་གྱིས་གཞི་བཟུང་སྟེ་བརྣབ་སེམས་དང་གནོད་སེམས་དང་ལོག་ལྟ་ལ་སོགས་བག་མེད་པའི་རྣམ་རྟོག་སྐད་ཅིག་ཀྱང་མེད་པའི་དམ་བཅའ་མཛད་དེ། མཐོ་དམན་འབྲིང་གསུམ་མེད་པའི་འོག་ནས་འཛུལ་དགོངས་ཏེ། དེ་ཡང་མཐོ་དམན་འབྲིང་གསུམ་མེད་པའི་ལུས་ཀྱི་འོག་ནས་རང་གི་ལུས་འཛུལ་ཞིང་། དེའི་དྲུང་དུ་གཞན་སུ་དང་འཕྲད་བྱུང་ཡང་ལུས་ཀྱི་སྒོ་ནས་ཕྱག་དང་ཞབས་ཏོག་དང་བཀུར་སྟི་མཛད་དེ་གྲལ་གོང་དུ་ཁོང་བཞག། གྲལ་འོག་ཏུ་རང་གིས་སྡོད། ཟས་ལ་སོགས་པ་རོ་མངར་བ་ཁོང་ལ་དྲངས། མི་མངར་བ་རང་གིས་གསོལ་ཞིང་། བསྡད་ས་དགའ་བ་ཁོང་ལ་བཞག། མི་དགའ་བ་རང་གིས་མཛད་དེ། མདོར་ན་དྲུང་དུ་སུ་དང་སུ་བྱུང་ཡང་མ་དད་པ་དང་མ་གུས་པ་ཅི་ཡང་མི་མཛད་པར་དད་ཅིང་གུས་པའི་སྒོ་ནས་ཞབས་ཏོག་མཛད། ཡང་གསུང་གིས་ཀྱང་མཐོ་དམན་འབྲིང་གསུམ་མེད་པའི་ངག་གི་འོག་ནས་འཛུལ་ཏེ། དེ་ཡང་དྲུང་དུ་སུ་དང་སུ་འདྲ་བྱུང་ཡང་གསུང་དད་ཅིང་མོས་པས་འཐབ་པ་དང་གཤེ་བ་ལ་སོགས་པ་མེད་པར་སྙན་པ་དང་བསྟོད་པ་ལ་སོགས་པ་ཐམས་ཅད་ཁོང་ལ་མཛད། སྨད་ར་དང་མི་སྙན་པ་ཐམས་ཅད་རང་ལ་མཛད་ཅིང་། གསུང་འཇམ་ཞིང་སྙན་པའི་ཚིག་རྩུབ་དང་ངག་འཁྱལ་ལ་སོགས་པ་གཅིག་ཀྱང་མི་གསུང་བར། སྙན་པ་དང་བསྟོད་ར་ལ་སོགས་པ་མཛད་ཅིང་ཐམས་ཅད་མཉེས་པར་མཛད་དོ། ཡང་ཐུགས་ཀྱི་མཐོ་དམན་འབྲིང་གསུམ་མེད་པའི་ཡིད་ཀྱི་འོག་ནས་འཛུལ་ཏེ། དེ་ཡང་དྲུང་དུ་སུ་དང་སུ་བྱུང་ཡང་དེ་ལ་ཐུགས་དད་པ་དང་མོས་པ་དང་གུས་པ་དང་ཡི་རང་བ་མཛད་ཅིང་། མི་མོས་པ་དང་མི་དད་པ་དང་ལོག་པར་ལྟ་བ་དང་བརྣབ་སེམས་དང་གནོད་སེམས་ལ་སོགས་པ་མི་མཛད་པར་མོས་ཤིང་དད་པས་ཐམས་ཅད་མཉེས་པར་མཛད་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།